རྒྱང་མཐོང་ཁང་བརྒྱུད་དེ་ཁམས་བདེ་སྒྲིག་རིམ་གཟིགས་མཁན་ལྷན་རྒྱས་ལ་ཇུ་ལེ། དེ་རིང་ཁམས་བདེ་སྒྲིག་རིམ་མི་ནང་ང་ཡི་སྐྱོད་ཞུས་ཏེ་བསོད་ནམས་ནོར་བུའི་དྲན་གསོའི་སྨན་ཁང་ནང་དེ་ནས་ཀོན་སལ་ཊེནཊ་སའི་ཀི་ཊིསྚ་ཌོག་ཊར་བཀྲ་ཤིས་དོན་གྲུབ་ལེ། ཚང་མའི་སང་ལ་ཌོག་ཊར་ལེ་ང་ངའི་སྒྲིག་རིམ་མ་སྐྱོད་ཅེས་པོ་ཇུ་ལེ་དགའ་བསུ་ཞུ། ཇུ་ལེ། ཇུ་ལེ། ཀ་ས་ཌོག་ཊར་ལེ་དེ་ནས་ང་ཏང་ང་ཙམ་ཞིག་གཟུགས་སི་ཁམས་བདེ་ཁག་ཅན་ཨིན། དེ་ན་ཙོགས་ལ་ང་ཏང་སེམས་སི་ཁམས་བདེ་བོའང་མ་ཁག་ཅན་ཨིན་ནོག། དེ་ནས་ཡང་ང་ཏང་ཙམ་ཞིག་གཟུགས་སི་ཀ་ཟུར་མོ་ན་སོ་སོ་རིག་ཡོད། དེ་ན་ཙོགས་ལ་ང་ཏང་སེམས་སི་ཁམས་བདེ་གང་ང་ཏང་ཁྱད་སོ་སོ་རིག་མ་མང་པོ་ཞིག་ལེབ་ཨིན་ནོག། དེ་ནས་དེ་ནང་ནང་དམིགས་བསལ་ལེ་དེ་རིང་ང་ཏང་ཨེན་ཛའི་ཊི་ཡང་ན་འཇིགས་ཤེས་འཚབ་ཤེས་ཡང་ང་ཏང་ཅི་ཞུ་ན་ཧ་ལ་ལེ་དེ་བོའི་ཀ་ང་ཏང་དམིགས་བསལ་བཅོས་ཏེ་མོལ་ཅེས་སི་ཕི་ཡ་ཌོག་ཊར་ལེ་སྐྱོད་དེ་ནོག། དེ་ནས་ཚང་མའི་སང་ལ་ད་དེ་ནས་ཌོག་ཊར་ལེ་ཨེན་ཛའི་ཊི་ཡ་འཇིགས་ཤེས་ཞུ་ན་དེ་ནས་ཀ་ཟུག་ཞིག་ག་ང་ཏང་ཨེན་ཛའི་ཊི་ཞུ་ཉན་ཅེས་ཨིན་ནོག་འོང་ལེ། ལེ་ཇུ་ལེ་སྟན་ལེ། ད་ང་ཏང་ཨེན་ཛའི་ཊི་ཟེར་ན་ང་ཏང་ལ་དྭགས་སི་ནང་ཧ་ལ་ལེ་དེ་བོ་ང་ཏང་འཇིགས་ཤེས་འཚབ་ཤེས་ཡ་ཁྲེལ་ཅེས་ཟེར་ན་འགྲིག་ཅེས་ནོག་ཧ་ལ་ལེ། ད་ང་ཏང་བདེན་པའི་ནང་དེ་བོ་ཟེར་ན་ཀི་འཇིགས་ཤེས་འཚབ་ཤེས་ཡང་འཚེར་ཅེས་པོ་ཁོ་རང་ན་ཁོ་རང་ན་རྩོག་པོ་ཨིན་ནོག་ཟེར་ན་དེ་ཟུག་ཞིག་མ་ནོག་ཧ་ལ་ལེ། ད་ང་ཏང་དེ་བོ་ཧ་གོ་ཅེས་པོ་ཡང་ང་ཏང་དཔེ་ཞིག་ནན་ན། ཇེ་སེ་ང་ཏང་ཕྲུ་གུ་ཞིག་ཡོད་ཀྱག་ཧ་ལ་ལེ། ཁོ་སྐུལ་ཞིག་ག་ཆ་ཀྱག། ད་ཟླ་བདུན་བརྒྱད་ཅིག་སོང་སྟེ་ཡོད་ཀྱག་ལེ། ཁོ་སྐུལ་བོ་སི་ཊཱར་ཊ་སོང་སྟེ། དེ་ནས་དག་ས་ཚུགས་པ་ཁོས་དེ་ཙམ་ཞིག་རྒྱལ་ལེགས་བཅོས་ཏེ་མ་སིལ་ཀྱག་ཧ་ལ་ལེ། དེ་ནས་ཨ་ཅག་ནག་ཅིག་ཁོའི་ཏུང་ཀྱག་གི་ད་ཡོང་ཚེ་ཆ་ནས་ཟླ་གསུམ་བཞི་ནང་ཁོ་ངའི་ཨེག་ཛམ་ལེབ་ཅེས་ཨིན་ནོག་ཧ་ལ་ལེ། དེ་བོ་ཚང་མ་ཅིག་དང་ཅབ་ཁོ་ད་ཙ་པིག་འཇིགས་ཤེས་སོང་འདུག་ཧ་ལ་ལེ། དེ་མཉམ་པོ་མཉམ་པོ་ཙ་པིག་འཚེར་ཅེས་སང་ཡོང་འདུག། ད་དེ་འཚེར་ཅེས་ནང་དེ་འཇིགས་ཤེས་པོ་བཞག་སྟེ་དེ་ནས་ཁོའི་མཚན་ཉིད་མེད་ད་ཁོའི་དེ་ཀ་ནས་ཕར་ལ་མ་ཧྲན་ཏེ་མེ་ནད་བཅོ་ར་ལེ། ཡང་ཕའི་ནལ་ལི་དེ་ཁོའི་ཨེག་ཛམ་བཏང་འདུག། ཡང་ཨེག་ཛམ་ཨིན་ན་ནམ་བར་རྒྱལ་ལ་ཡོང་འདུག། དེ་ཡང་རྒྱལ་ལ་ནམ་བར་ཀ་པཱས་ཆ་རུག་ཧ་ལ་ལེ། ད་སཔོ་ཟ་ང་ཏང་དེ་ནོ་ནོ་བོ་ཨ་གར་མ་ཁྲེལ་ཅེས་ཡ་འཇིགས་ཤེས་མ་བིལ་ཀུལ་ཅང་མ་ཡོངས་པས་ན། ཧོ་སག་ཏ་ཡ་ལེ་ཀི་ཀ་ཙོགས་ལ་ཁོའི་ང་ནས་ཟླ་བདུན་བརྒྱད་པོ་མ་པོ་མ་ཁ་ཞིག་མ་སིལ་ལ་ཕུད། དེ་ན་ཙོགས་ལ་ཨི་ཡོང་ལུས་ཀ་ནས་ཟླ་གསུམ་བཞི་བོའང་ཕུད་ཧྲི་ཅེས་ཨིན་ནོག་པ། དེ་ཀེ་ཟེར་ན་དེ་ནས་ཧོ་སག་ཏ་ཡ་ནོ་ནོ་ཨ་ནམ་བར་ཉུང་ཅིག་ཡོང་ཧྲི་ཅེས་ཨིན་ནོག། ཡང་ཨེ་ས་བི་ཧོ་སག་ཏ་ཡ་ཀི་ནོ་ནོ་ཕེལ་ལང་ཆ་ཧྲི་ཅེས་ཨིན་ནོག་ཧ་ལ་ལེ། དོན་དག་པོ་ང་ཏང་ཙ་པིག་ཅིག་འཇིགས་ཤེས་ཙ་པིག་ཅིག་འཚེར་ཅེས་པོ་རྩོག་པོ་མེ་རག་ཧ་ལ་ལེ། ཡོ་ང་ཏང་ཨེ་ས་ང་ཏང་སིག་ནལ་ཅིག་ཙོགས་ཤིག་ཨིན་ནོག་ང་ཏི་ཕི་ཡ། ཀ་བོའི་བཞག་སྟེ་ང་ཏང་ན་ཕིའུ་ཅར་ཕི་ཡ་ཡང་ལ་ཞིག་ཨིན་ཅིག་ཡང་ང་ཏང་འཇིགས་པོ་ཨིན་ཅིག་དེ་བོའི་ཕི་ཡ་ཏེ་ཡར་ཅོ་ཅེས་སི་ཕི་ཡ་ང་ཏང་རི་ནང་ཁུག་ནས་ཡོང་ཀ་ནས་སིག་ནལ་ཅིག་ཙོགས་ཤིག་ཧ་ལ་ལེ། ད་དེ་བོ་ཟེར་སྟིང་ནས་ང་ཏང་ནོར་གི་ད་ཀི་དེ་ནས་ཨི་ཙོགས་སི་ཁྲེལ་ཅེས་འཇིགས་ཤེས་ནང་ང་ཏང་འཚེར་ཅེས་ཟུར་མོ་བོ་ཅི་ནོག་ཟེར་ན། ད་འོ་དེ་ན་ཁྲེལ་ཅེས་འཇིགས་ཤེས་ཡ་འཚེར་ཅེས་པོ་མང་པོ་ཆ་ན་ཧ་ལ་ལེ། མང་པོ་ཆ་ན་ཡང་དེ་ཟ་ནི་ད་ཁོའི་ང་ཏང་ལ་ཅོ་ཅེས་ཟེར་ན་སྐྱིལ་བཏང་ན་སོང་ལེ། ང་ཏང་སྤྱི་ཚོགས་སི་ནང་འབྲེལ་ཅོ་ཅེས་མི་ནང་ལེན་དེན་ཅོ་ཅེས་ཟེར་ན་ཁོའི་སྐྱིལ་བཏང་ན་ཡང་དེ་ན་ཙོགས་ལ་ཁོ་རང་ནང་ཁུག་གང་པད་མ་ནི་ཧར་ཊའིམ་ནགས་ཐོན་ལུས་ན་དེ་ནས་དེ་ཟ་ནི་ང་ཏི་ཟེར་ཉན་ཅེས་ཟེར་ནོག་ལེ་ཀི་ཨི་མི་བོ་ང་ཏང་ཨེན་ཛའི་ཊི་ཟུར་མོ་བོ་སོང་སྟེ་ནོག་ཟེར་ཏེ་ཧ་ལ་ལེ། ད་མི་ཞིག་ག་སུ་ཞིག་ག་ཨེན་ཛའི་ཊི་ཟུར་མོ་ཆ་དེ་བོ་དེ་ན་རང་མཉམ་པོ་མཉམ་པོ་ཡང་རྟགས་མང་པོ་ཡོང་ནོག་ཧ་ལ་ལེ། ཇེ་སེ་ཀི་མ་ནི་ཁོའི་སྙིང་ལུང་ཅེས་ཧྲན་ཏེ་ཧྲན་ཏེ་ཡོང་ཅེས་མ་ནི་ལེ། དེ་ན་ཙོགས་ལ་པ་བྲང་གུན་ན་ཙོགས་ང་ཏང་པ་ཊའིཊ་ཆ་ཁན་ཙོགས་དབུགས་མ་ནི་ནན་ཉན་ན་མེ་རག་བསམ་ཁན་ཙོགས་སི་ཕི་ལིང་ཡོང་ཅེས། ཇེ་སེ་གྲོད་པ་མ་ནི་ལྕུག་ཁན་ཙོགས་ཡོང་ཅེས་མ་ནི་དེ་ན་ཙོགས་ལ་གཟུགས་པོ་མུལ་ཅེས་ལག་པ་འོན་ལ་ཀ་ཚད་པ་ཡོང་ཅེས། དེ་ནས་ང་ཏང་གཟུགས་པོ་གང་པོའི་ནང་ང་ཏང་མ་སལ་ཀུན་ཊའིཊ་ཆ་ཅེས་མ་ནི་ལེ། ཇེ་སེ་ང་ཏང་མགོའི་ནང་མ་སལ་ཊའིཊ་ཆ་ན་མཇིང་མའི་ནང་མ་སལ་ཊའིཊ་ཆ་ན་དེ་བོ་ནི་ཇེ་སེ་མགོ་ཟུར་མོ་ཙོགས་ཡོང་ཅེས་མཇིང་མ་འོན་ན་མ་ཟུར་མོ་ཙོགས་ཡོང་ཅེས། མ་མང་པོའི་དེ་བོ་ང་ཀམ་པི་ལེན་ཅོ་ཅེས་པ་ཀི་ང་གཟུགས་པོ་གང་པོ་ཟི་ཡ་རག་པ་མ་ནི་མ་མི་ལེ་ཅེས་ཤིག་ཙོགས་ཤིག་རག་པ་ཟེར་ཁན་ཡོང་ཅེས་མ་ནི་ལེ། དེ་ན་ཙོགས་ལ་མ་ལོ་ཅིག་ཅིག་ཧྲན་ཏེ་འཇིགས་ན་དེ་ཟ་ནི་པད་ཁོའི་མ་ནི་གདོང་ཁོ་རང་མ་ནི་པད་པེལ་ཆ་ཅེས་མ་ནི་ལེ། ཡ་ནི་དཀར་པོ་པད་པད་མ་ནི་ཁྲག་མེད་ཁན་ཙོགས་ཡོང་ཅེས་མ་ནི་ལེ། ཡང་ཅིག་ཅིག་མ་ལོ་ཧྲན་ཏེ་ཁྲེལ་བཏང་ན་དེ་ནི་ང་ཏང་མཐོང་འདུག་ལེ། གདོང་དམར་པོ་སོང་བཏང་ཅེས་རྣམ་ཅོག་ཚང་མ་དམར་པོ་སོང་བཏང་ཅེས། དེ་ན་ཙོགས་ལ་ང་ཏང་གདོང་ངི་མ་སལ་གུན་ན་ལ་ལེ་མ་སལ་ཚང་མ་ཨི་ཟུག་གི་པད་ང་ཏང་ཁྲེལ་ལ་ཅིག་དང་ཁ་ང་ལིབས་གུན་ང་ཏང་དར་ཅེས་བ་གི་མ་སལ་ཚང་མ་དར་ཅེས་ཙོགས། དེ་ནས་ང་ཏང་ལག་པ་གུན་དར་ཅེས་ཙོགས་དེ་ཙོགས་ཆ་རུ་བ་ལེ། ད་དེ་ནས་ཡང་དེ་མ་ཐེ་ཨ་གར་མི་ཅིག་ག་མ་ཧྲན་ཏེ་འཇིགས་ཤེས་ཡོང་ན་ག་བ་ང་ཏང་པེ་ནིག་ཨ་ཊེག་ཟེར་ནོག་པ་ལེ། དེ་ཙོགས་ཟེར་ན་ཁོ་ནི་སེམས་སི་ནང་ཨི་ཟུག་ཡོང་ནོག་པ་ཀི་ད་ད་ང་དག་ས་རང་ཤི་ཆ་ཅེས་རག་ལ། མ་ནི་རྒྱལ་ཆ་ཅེས་རག་ཅིག་ཆ་ཅེས་རག་ང་མ་ནི་མུན་ཆ་ཅེས་རག་དེ་ཡང་ང་མ་ནི་ཆ་ལ་ཆུ་ལེགས་མི་སང་ཆ་མི་ཚ་ཡང་ཅི་མ་ནི་ལེ། དེ་ཙོགས་བསམ་ཅེས་སང་ཡོང་འདུག་བ་ལེ། ད་ཨེན་ཛའི་ཊི་ན་ཡུ་མ་དེ་ཡང་ད་རུང་ཆ་ཆུན་ཡང་རྟགས་མ་མང་པོ་ཡོང་ཅེས་ནོག་ཧ་ལ་ལེ། དེ་ནི་འོ་ཞུ་ནོག་ལེ། ཀ་ས། ད་ཌོག་ཊར་ལེ་ཞིབ་གསལ་མཛད་དེ་མོལ་ལ་མཛད། དེ་ནི་ཨེན་ཛའི་ཊི་དེ་ཟེར་ན་ཟེར་ཉན་ཅེས་ཟེར་ནོག། ནམ་ང་ཏང་ང་ མང་སྟེ་འཇིགས་ཤེས་ཡོང་འགྲོ། ཀ་བི་བཞག་སྟེ་ང་ཏི་ལས་ཅོ་ཅེས་སི་ན་དགག་སྐྱེལ་ཡོང་འགྲོ། ཡང་ང་ཏི་བཞག་སྟེ་མ་ནེ་མ་ནེ་རང་ན་རང་ཅི་ཟེར་ཅེན་ལེ་མ་ནེ་ད་ང་ཁྲིག་ཆ་ཅེས་མེ་རག་ཧ་ལ་ཟེར་ཁན་ནི་བསམ་བློ་རིག་ཡོང་ན་ཏེ་ཟ་ན་ཨེན་ཛའི་ཊི་ཟེར་ཉན་ཅེས་ཟེར་ནོག། ཏེ་མ་ན་འཇིགས་ཤེས་ཚབ་ཆེས་པོའང་ང་ཏང་མེད་ན་ཏེ་ནེ་ཡང་ང་ཏི་ཀ་ན་སྔུན་ལ་མོལ་ཁན་ཙོགས་ལ་ཏེ་ནེ་ང་ཏང་རྒྱལ་ལ་ང་ཏང་སྟིང་ཞི་ནི་ཕི་ཡ་ང་ཏང་རྒྱལ་ལ་རིག་ཡང་ཉེ་ལམ་ཆེན་མོ་རིག་གཟིགས་ཉན་ཅེས་མ་ནོག། ཡང་དཔེ་ཆུན་ཅིག་ཟེར་ན་ལེ་ཀེ་ཇེ་སེ་ཀི་ང་ཏང་ཡང་དཔེ་ཅིག་ནེན་ན་ཇེ་སེ་ཕྲུ་གུ་ཡོད་ཀྱག་ཧ་ལ་ལེ། ཀ་ས་ཏེ་བོ་ཁམས་པ་ཁོ་མ་ནེ་ལུ་དང་ཅེས་ལ་མ་ཐད་པོའང་ཡོད་ཙོག་ཁོ་ལུ་མ་ལྡེ་མོ་བཏང་ཉན་ན་ཀྱག། ད་ཁམས་པ་ཨ་བ་ལེ་ཨ་མ་ལེ་ཡ་ཁོ་རང་ཨ་ཅོ་ནོ་བོ་ནེ་དུན་ལ་ཁོ་འཇིགས་ཤེས་ལུ་ལྡེ་མོ་བཏང་ཀྱག། ལེ་ཀིན་ནམ་ཞིག་ཡང་ཏེ་བོ་སི་ཊེཇ་ཅིག་ག་བཏང་ཅེས་ཡ་ང་ཏང་པྲོ་གྲམ་ཅིག་ག་ཡ་ཏེ་ཙོགས་ཤིག་ཇ་ག་ཞིག་ག་བཏང་ཅེས་ཟེར་ཡ་ནི་ཀི་སོ་ཤལ་ང་ཏང་སི་ཅུ་ཨེ་ཤན་ཅིག་ན་བཏང་ཅེས་ཟེར་ན་པད་མ་ནེ་ཆ་ཅེས་བསམ་པ་ཁོང་བཏང་ཅེས་དང་ནང་ཁོ་འཇིགས་ཤེས་ཡོང་ཅེས་ཡང་པད་ལག་པ་རྐང་པ་འདར་ཅེས་ཡོང་ཅེས་ཨ་ཀ་ཆ་ཅེས་དང་པ་མ་ནེ་བིལ་ཀུལ་ཨ་ཀ་ཆ་ཅེས་དང་པ་བིལ་ཀུལ་ཊོ་ཊལ་ཅང་ཟེར་མི་ཉན་ཅེས་ས་ལ་ལེ། ད་ཡོད་ཁན་ཅི་ཆ་རག་ཟེར་ན་ཀ་ཏོ་ཁོ་ཙམ་ལུ་ལྡེ་མོ་བཏང་ཉན་ན་རག་ཁོ་ན་ཊེ་ལེནཊ་ཅིག་རག་ཧ་ལ་དྲག་པོ། ལེ་ཀིན་ཨེན་ཛའི་ཊི་བཞག་སྟེ་ཁོ་ཏེ་བོ་ང་ཏང་སོ་ཤལ་ལེ་ཝེལ་ཀ་ཨེགས་པི་རེས་ཅོ་ཉན་ན་མེ་རག་ཧ་ལ་ལེ། ད་འོ་ཡི་དགག་སྐྱེལ་བོ་ང་ཏང་ཨེན་ཛའི་ཊི་བཞག་སྟེ་སོང་དོ་ནོག་ཧ་ལ་ལེ། ཀ་ས་ད་འི་བོ་ཡོང་ཅེས་སི་རྒྱུ་མཚན་བོ་ཅི་ནོག་ཌོག་ཊར་ལེ་ཅེས་ཞུ་ན་ང་ཏང་ཡུ་ཙོགས་ཡོང་ཁན་ང་ཏང་མ་མང་པོ་གཟིགས་འདུག། ཏེ་ནེ་ཀ་གུན་ནི་བཞག་སྟེ་ཏེ་ནེ་ང་ཏང་ཉེ་རང་མོལ་ཁན་ཙོགས་ལ་ཏེ་ནེ་རང་ན་ཁྱུད་ཡོད་འགྲོ་སལ་ཡོད་འགྲོ་ཨིན་ནའང་མི་མང་སི་དུན་ལ་ང་ཏང་ཕིང་ཉན་ན་མེད་འགྲོ་ཧ་ལ། སོང་ལེ། ཏེ་བོའི་རྒྱུ་མཚན་བོ་ཅི་ནོག་ལེ། རྒྱུ་མཚན་ལེ་ཇེ་སེ་ཀི་ང་ཏང་ཨེན་ཛའི་ཊི་སྐོར་ལ་ང་ཏང་སའེན་ཊི་ཕིག་རི་ཟན་ས་ལ་ལེ་ང་ལ་ཅི་ཅི་རིག་བཞག་སྟེ་ང་ཏང་ཨེན་ཛའི་ཊི་ཆ་ནོག། ཏེ་བོ་ཟེར་སང་ང་ལ་ངས་བསམ་རག་པ་ཀི་སྤེ་ར་ཁ་ཅིག་ང་ཏང་ཙ་པིག་ཅིག་ཧ་གོ་ཅེས་སི་ཀོ་ཤིས་ཅོ་ན་ལ་ལེ། ང་ཏང་མི་བོ་ནི་མ་མང་པོ་ཞིག་ཏེ་བོ་བསམ་ཅེས་སོང་འདུག་པ་ཀི་ང་ཏང་ཅ་ཨེན་ཛའི་ཊི་ཨིན་ཅིག་ཡ་ཡང་སེམས་དང་བྲལ་ཁན་ནི་ཟུར་མོ་ནི་ཨིན་ཅིག་ཧ་ལ་ལེ། ཏེ་བོ་ང་ཏང་བཞུགས་ཤེས་སི་བཞག་སྟེ་སོང་སྟེ་ཨིན་ནོག། ཡོང་ཅེས་མ་ན་ལེ། ཡ་ཕིར་རང་འགྲུལ་ཡོངས་ཏེ་ནོག། ཏེ་ནེ་ཇ་དུ་ཞིག་ཅོས་ཏེ་ནོག། ཡ་ཕིར་སྐོར་ཏེ་འདྲ་ལེ་མ་ལབ་མོ་ཏེ་མང་པོ་ཟེར་ཅེས་ཡོང་མི་ར་ལེ། འགྲུལ་ཡོངས་ཏེ་ནོག། བཞུགས་ཤེས་ཡོངས་ཏེ་ནོག། ཏེ་ནེ་འོ་ཏེ་ཙོགས་མང་པོ་ཡོང་འདུག་པ། ད་ཏེ་བོའི་ཡོང་ཅེས་སི་བཞག་སྟེ་པྲོབ་ལེམ་བོ་ཏེ་བོ་ཆ་རུག་པ་ཀི་ང་ཏང་ཏེ་ཁོའི་པྲོབ་ལེམ་བོ་ཟུར་མོ་ཙོགས་ཤིག་ཐེ་མི་རུག་ཧ་ལ་ལེ། ཏེ་བོ་མ་ཐེ་པ་སང་མ་ཏུས་མང་པོ་ཞིག་ཁོ་ཨ་འོ་ཡིན་བ་ཁོ་རེན་ལུས་འདུག་ཧ་ལ་ལེ། ཡང་ཧོས་པི་ཊལ་ལ་ཅི་ཕེ་ཟེར་ན་ཟུར་མོ་ཁོ་རང་ཨིན་ཁན་བོ་མ་ནེ་ཁོ་ནི་ཐེ་མ་ཐེ་པ་སང་ལྟ་ན་ཡོང་མི་རུག་ཧ་ལ་ལེ། ཁོ་རང་ནགས་མཐོང་འདུག། ཏེ་ན་ཚུ་ལ་ཕེ་མི་ལི་མི་གུན་ལ་ཧྲན་ཏེ་ནགས་མཐོང་འདུག་ཧ་ལ་ལེ། རྒྱབ་ཀྱི་དག་ས་ཚུགས་པ་ང་ཏང་འཇིག་རྟེན་ཁང་པའི་ནང་ཙམ་ཞིག་རི་སརཆ་སོང་ཧ་ལ་ལེ། ཏེ་རི་སརཆ་ཚང་མའི་ནང་དག་ས་ཚུགས་པ་ཨེག་མ་ལ་རི་སརཆ་ཅིག་ཅིག་ཡང་ཏེ་ཟུག་ཞིག་བིང་སྟེ་མ་ཡོངས་ཏོག་པ། ཀ་བོའི་ཟ་ཏེ་ང་ཏང་ཀ་བོའི་ཡུ་ཟེར་ར་ཀི་སེམས་ནང་བྲལ་ཁན་ནི་ཟུར་མོ་ཨེན་ཛའི་ཊི་ཨིན་ཅིག་ཡ་ཀུ་ཡ་འོར་ཡོང་ཅེས་མ་ན་ཏེ་བོ་གུན་ང་ཏང་འགྲུལ་ཡོང་ཅེས་ཡ་བཞུགས་ཤེས་ཡ་ཕིར་ཅིག་ཅིག་ཇ་དུ་ཅོ་ཅེས་ཡ་གནོད་པ་ཡོང་ཅེས་ཏེ་ཙོགས་སི་བཞག་སྟེ་སོང་ཏོག་ཟེར་ཁན་ཅིག་མ་ནེ་ཡོང་མི་རུག་ཧ་ལ་ལེ། ད་ཏེ་ནེ་སའེན་ཊི་ཕི་ཀ་ལི་དག་ས་ཚུགས་པ་པྲུཕ་ཆ་ཁན་ང་ཏང་རི་ཟན་ཅི་ཅི་འདུག་ཟེར་ན་ཏེ་ནེ་ཧ་ལ་ལེ་ཏེ་བོ་ང་ཏང་མེན་ལི་ང་ཏང་ཨིན་ན་གསུམ་ཡོང་འདུག་ཧ་ལ་ཀེ་ཊེ་གོ་རི། ཅིག་ཅིག་པོ་ད་ང་ཏང་བའི་ལོ་ཇི་ཀལ་ཀོས་ཡ་ནི་ཀི་ང་ཏང་གཟུགས་ནང་བྲལ་ཁན་ཡ་ནི་ཀི་ང་ཏང་ཀླད་པའི་ནང་ང་ཀེ་མི་ཀལས་མ་མང་པོ་ཡོང་ནོག་ཧ་ལ་ལེ། ཀ་བོ་ང་ཏང་ཐོཊས་ཨི་མོ་ཤནས་ནང་ང་ཏང་པ་ཀི་བྲེན་ནི་ཕང་ཤ་ནིང་བོ་ཀོན་ཊྲོལ་ཅོ། ཏེ་བོ་ནི་བེ་ལེནས་པོ་རེས་འགའ་རེ་མང་པོ་རེས་འགའ་རེ་ཉུང་ཡ་ནི་ཀི་ཏེ་བོ་ཀམ་མང་པོ་ཆ་ཅིག་དང་། ཏེ་ནེ་ཏེ་བོའི་བཞག་སྟེ་ང་ཏང་ཨེན་ཛའི་ཊི་ཆ་རུག་ལེ། ད་འི་བོ་ཅི་ཕེ་ཟེར་ན་ང་ཏང་ཁྲག་གི་ནང་རྒྱུད་དེ་ན་ཡོད་ཁན་ཅིག་སོང་པ་སང་འི་ཏ་ལེ་ང་ཏང་ཀོས་པོ་ང་ཏང་ཨ་བི་ལེ་མེ་མེ་ལེ་ཡ་ཨ་བ་ལེ་ཨ་མ་ལེ་ཅིག་ན་ཡོད་ན། ཏེ་ནེ་ཅཱནས་ཏེ་བོའང་ཡོང་འདུག་པ་ཀི་ང་ཏང་ཕྲུ་གུ་རིག་ཡང་ཆ་ཅེས་ཟེར་ཧ་ལ་ལེ། ཡོད་ད་སོང་ལེ་ང་ཏང་ཅིག་པ་ཀོས་པོ། ཉིས་པ་ཀོས་པོ་ཏེ་བོ་ནོག་པ་ཀི་ང་ཏང་ལའིཕ་ཨིན་ན་ང་ཏང་བུད་ཀ་ནེ་ལའིཕ་ཨིན་ན་དེང་ཚུགས་པ་ཕྲུ་གུ་ནེ་ད་ཁ་ཚུགས་པ་ཧ་ལ་ལེ། ཏེ་བོའི་ནང་མ་ཧྲན་ཏེ་འཇིགས་ཤེས་ཤིག་སོང་སྟེ་ཡོད་ན་ཡ་མ་ཧྲན་ཏེ་ཁྲེལ་ཅེས་ཤིག་སོང་སྟེ་ཡོད་ན། ད་ཨེག་ཛམ་པལ་ཅིག་ང་ཏང་ནེ་ན་ད་ཕྲུ་གུ་ཆུན་ཅིག་ཡོད་ཀྱག་ཧ་ལ་ཀ་ལཱས་ཆུན་ཅིག་ན། ཏེ་ཕྲུ་གུ་ཆུན་པོ་ང་ཏང་ཊི་ཅར་རི་དྲིས་ཀྱག་ཀོ་ཤན་སིམ་པལ་ཅིག། ཏེ་ཀོ་ཤན་ནི་ཨན་སར་བོ་ཏེ་ཕྲུ་གུ་བ་ཟེར་མ་ཨིན་ཀྱག་ཧ་ལ་ཁོ་མ་ཤེས་ཀྱག་སོང་ལེ། ཏེ་བོ་མ་ཤེས་ས་ཅིག་དང་ཏེ་ནེ་ཊི་ཅར་རི་ཁོ་ཧྲན་ཏེ་ཁ་ཁྱེར་བ་ལེ་ཁྱོད་རང་ཨི་ཟུག་ཀོ་ཤན་ཆུན་ཡང་ཤེས་ས་མེད་ད་ཟེར་ཏེ་མ་མང་པོ་ཁ་ཁྱེར་པ། གཞན་མི་དུ་ལ་ཁྲེལ་བ་སྟན་ཅེས་ཀ་ས་ ཉམ་པོ་ཉམ་པོ་ད་ཏེ་ཊི་ཅར་བོའི་ཕྲུ་གུ་གང་པོ་བ་ཤེམ་ཤེམ་ཟེར་བཅུག་གི་པ་ཁོ་སོང་། ད་ཏེ་ཟ་ནེ་ཏེ་ཕྲུ་གུ་བོ་ཨི་ཙམ་ཧྲན་ཏེ་ཁྲེལ་ཅེས་ཆ་རུག་པ་ཀི་མ་ནེ་མ་ད་ད་མ་ནེ་པ་ཅིག་ཤེས་ཐོབ་པ་ཁྲེལ་ཅེས་ཆ་ཅེས་མ་ན་ཡང་ཏེ་ཁྲེལ་ཅེས་པོ་མ་ནེ་པ་ཁོའི་སེམས་སི་མཐིལ་ལ་ཆ་ཅེས་མ་ན་ལེ། ཀུ་ལེ་ཀུ་ལེ་ཁོ་ཏེ་ཆ་ཁན་བོ་ད་ཁོ་བཞེད་འདུག་ག་ལ་ལེ། ལེ་ཀིན་ཏེ་ཁྲེལ་ཅེས་པོ་ལུས་སེ་འདུག་ཅེས་མ་ན་ལེ། མི་ཚེ་གང་པོ་ཏེ་ནེ་ཁོ་ཙམ་ཞིག་སོ་ཤལ་ང་ཏང་སི་ཅུ་ཨེ་ཤན་ཅིག་ཕེས་ཅོ་ཅེས་ཆ་ན་ཨེག་དམ་མ་ནེ་མ་འདྲོག་ཆ་ཅེས་མ་ན་ལེ། ཏེ་བོ་སེ་ཀེན་ཌ་རི་ཟན་བོ། ད་ཨི་ཙོགས་ལ་ཡང་ཨིན་སི་ཌེནཊ་ཡོད་ད་ཅེས་སི་ཁྲེལ་ཅེས་ཤིག་སོང་ཡང་འཇིགས་ཤེས་ཤིག་ཡང་ཆ་ཤེས་ཅེས་ཟེར་ནོག། ཡང་འོ་ཏེ་ཙོགས་ཨིན་སི་ཌེནཊ་མང་པོ་ཆ་ཤེས་ཅེས་ཟེར་ནོག། ཀ་ཧྲན་ཏེ་ཅིག་ཡོད་ཀ་བོ་སེམས་སི་མཐིལ་ལ་ཆ་ཡང་ཏེ་ཀ་ལུས་ཏེ་འདུག་ག་ཁ་ཏེ་འདུག་ག་ང་ཏང་བདེན་པའི་ཆ་ཁན་བོ་བཞེད་ད་ལེ་ཀིན་ཏེ་བོའི་ཨི་ཕེཀཊ་ཨི་མོ་ཤ་ནལ་ཨི་ཕེཀཊ་པོ་ལུས་ཏེ་འདུག་ཅེས་ཟེར་ལ་ལེ། ཏེ་བོ་ད་ཉིས་པ་ང་ཏང་རི་ཟན་བོ་སོང་། གསུམ་པ་རི་ཟན་བོ་ང་ཏང་ཨིན་ནོག་ལེ་ཀི་ཇེ་སེ་ཀི་ང་ཏང་མི་སུ་ཞིག་ཨིན་ན་ཧ་ལ་ལེ་ང་ཏང་ཕི་ལོག་ནེ་ང་ཏང་སི་ཊ੍་རེས་ཤིག་ཡོང་བ་ཅིག་དང་ དེ་སི་ཊྲེས་པོ་མཉམ་པོ་ང་ཏང་ནོལ་ཅེས་སི་ཀེ་པེ་སི་ཊི་ཡོང་ནོག་པ་ལ་ལེ། ཁྱོད་ཅིག་སོང་ནས་ཁྱོད་ཅིག་དེ་བོ་ང་ཏང་ཀོ་པིང་ཀེ་པེ་སི་ཊི་ཟེར་འདུག་པ་ལ་ལེ། ཡ་ཕིར་སའི་ཀོ་ལོ་ཇི་ཀལ་རི་ཟི་ལི་ཡན་སི་ཟེར་ཅེས་མ་ན་ལེ། ད་དེ་སའི་ཀོ་ལོ་ཇི་ཀལ་རི་ཟི་ལི་ཡན་སི་པོ་མི་སོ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 འི་ནང་ཨ་ལག་ཨ་ལག་ཡོང་འདུག་པ་ལེ། སོང་ལེ། ཁ་ཅིག་ཉུང་ཁ་ཅིག་མང་རིག་ད་ཡོད་ཁ་ཅིག་ཉུང་ཁ་ཅིག་མང་ཅི་ཕི་ཡོང་ནོག་ཟེར་གི་དེ་བོ་རི་ཟན་མང་པོ་ཡོད་ཀྱག་དེ་བོ་ད་དེ་རིང་ངི་པྲོ་གྲམ་བི་ག་ཙམ་ཞིག་ཌི་ཊེལ་ན་ད་ཙ་ཅིག་ཀགས་པོ་རིག་ནོག་ཧ་ལ་ལེ། ད་འོ་དེ་ཕི་ཡ་ད་ཨ་གར་ཅིག་ཅིག་དེ་ཀོག་ནི་ཊིབ་རི་ཟི་ལི་ཡན་སི་པོ་ཀམ་ཡོད་ན་དེ་ནི་ཁོ་ཨ་སི་ཊྲེས་ཉུང་ཅིག་ཡོང་ན་ཁོ་ཨེན་ཛའི་ཊི་ཆ་ཤེས་ཅེས་ཟེར། ད་ཨི་ཀ་ངས་སྤེ་ར་ཅིག་ཅིག་ཡང་ཟེར་དགོས་ཤེས་པོ་མ་ཁག་ཅན་ཚོར་ར་རག་པ་ལེ་གི་ཀའུན་སེ་ལིང་པོ་ཇེ་ནེ་རལ་ལི་ང་ཏང་མ་མི་ཡོད་ནི་ན་མ་ཅི་ག་ཅེ་ནན་འདུག་པ་མ་མ་ལབ་ཅི་ག་ཅིག་ཙོགས་ཤིག་ཡ་མ་ཆེན་མེ་ན་ཚང་ཀེ་ཞུ་ཨལ་ཙོགས་ཤིག་ཡ་ལ་ལེ། ཅིག་མ་ལབ་པོ་གི་ཨ་མི་ཞིག་པྲོབ་ལེམ་ཅིག་ཡོད་ན་ཁོ་ཡང་པོ་འདུག་སེ་ཁོ་སྤེ་ར་བ་ཉན་ཅེས། ཡང་ང་ཏང་ར་རྒྱལ་ལ་རྒྱལ་ལ་ཚོར་མཁན་ཅིག་ཟེར་བཏང་ཅེས་པོ་དེ་བོ་ཀའུན་སེ་ལིང་གི་ཙོགས་ཤིག་ཐེ་རུག་པ་ལ་ལེ། ད་དེ་ཙོགས་ཤིག་ཟེར་ཅེས་པོ་མི་ཞིག་མཉམ་པོ་འདུག་ཅེས་ཨ་གར་པྲོབ་ལེམ་ཅིག་ཡོད་མཁན་ཅིག་ཁོ་ང་ཏང་ཨི་མོ་ཤ་ནལ་སཔོར་ཊ་བཏང་ཅེས་མོ་ཊི་ཝེ་ཊ་ཅོ་ཅེས་ས་ལ་ལེ། དེ་བོ་བིལ་ཀུལ་བཙོག་པོ་མི་རག་མ་རྒྱལ་ལ་རག་ལ་ལེ། ལེ་ཀིན་རི་སར་ཆི་དེ་བོ་ཟེར་ནོག་གི་ཨ་གར་མི་ཞིག་ག་བདེན་པའི་ང་ཏང་ཨེན་ཛའི་ཊི་ཟུར་མོ་ཡོད་ན་དེ་ནི་འོ་དེ་ཙོགས་མོ་ཊི་ཝེ་ཊ་ཅོ་ཅེས་ཁོ་ང་ཏང་ཨེན་ཀ་རེཇ་ཅོ་ཅེས་དེ་བོ་ཅོ་ཅེས་ནི་ཁོ་ཅང་ཁོའི་ཟུར་མོའི་ཁ་བིལ་ཀུལ་ཧྥ་རག་ལེབ་བ་མི་རུག་ཟེར་དེ་ཧ་ལ་ལེ། ད་དེ་ཙོགས་སེ་བཞག་སྟེ་ཧྥ་རག་ལེབ་ཧྲིད་ཅེས་ཟེར་ནོག་དེ་མི་ཀུན་ལ་ཀ་བོ་ལ་ཨེན་ཛའི་ཊི་ཟུར་མོ་མེད་མཁན་ཀུན་ལ་མེད་མཁན་ཀུན་མི་ཞིག་ང་ཏང་མོ་ཊི་ཝེ་ཊ་ཅོ་ན་ཁོ་ཨེན་ཀ་རེཇ་ཅོ་ན་བེ་ཤག་ཁོའི་པར་ཕོར་མེན་སི་པོ་ཨིམ་པྲུབ་ཆ་ཧྲིད་ཅེས་ཟེར་ནོག་ལེ་ཀིན་ཨེན་ཛའི་ཊི་ཟུར་མོ་ཡོད་ད་ཅི་དང་དེ་བོ་ཆ་མི་རུག་ཟེར་ནོག་ཧ་ལ་ལེ། དེ་ནི་ཨེན་ཛའི་ཊི་དེ་བོ་ཆ་མེད་ན་དེ་ནི་ཆ་ཅེས་ཅན་པོ་ཅི་ནོག་ད་བེ་སེ་ད་སའི་ཀོ་ཐེ་ར་པི་མ་མང་པོ་ཡོད་ཀྱག་ལ། མ་གར་ཨ་ལག་ཨ་ལག་ང་ཏང་སའི་ཀོ་ལོ་ཇི་ཀལ་པྲོབ་ལེམ་སོ་སོའི་ནང་ང་ཏང་ཐེ་ར་པི་སོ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 ་བཏང་ནོག་ལ་ལེ། ད་ང་ཏང་དེ་རིང་ཙ་པིག་ཅིག་ང་ཏང་ཧ་གོ་ཅུག་ཅེས་སི་ཀོ་ཤིས་ཅོ་ཡིན་ལེ་གི་ཐེ་ར་པི་ཅིག་ཅིག་ང་ཏང་ཀ་བོ་ང་ཏང་CBT ཟེར་ནོག་ལ་ལེ། ཀོག་ནི་ཊིབ་བི་ཧེ་ཝིར་ཐེ་ར་པི། ཡུ་ཕི་ང་ཏང་ཌིས་ཀས་ཅོ་ཅེས་ཟེར་ནོག་ཅི་ཕི་ཟེར་ན་ཀ་ཏོ་ཨེན་ཛའི་ཊི་ནང་ང་ཨི་ཐེ་ར་པི་བོ་མ་རྒྱལ་ལ་ལ་ཅོ་ནོག་ལ་ལེ། ད་བེ་སིག་ཅིག་ང་ཏང་CBT ནང་ཙ་པིག་སྤེ་ར་གཉིས་ཀ་ཟུག་ཤིག་ཡ་ཡོད་མ་བ་ཀི་ཐེ་ར་པི་ཡ་ཀའུན་སེ་ལིང་ཟེར་ཅེས་སང་ཌིཕ་རེན་སི་ཨིན་ནོག་ཟེར་ན་ཨིན་ན་ང་ཏང་ཀོམ་པོ་ནེནཊ་གསུམ་ཡོང་འདུག་ལེ། ཅི་ཅིག་པོ་ང་ཏང་ཀོག་ནི་ཤན་ཀ་བོ་ང་ཏང་ཐིང་ཀིང་ཧ་ལ་ལེ། གཉིས་པ་ང་ཏང་ཨི་མོ་ཤན་ཀ་བོ་ང་ཏང་ཚེར་ཅེས་འཇིགས་ཤེས་ཡ་ཧྲོ་ཡོང་ཅེས་དེ་འདྲ་བོ། ཡང་གསུམ་པ་ང་ཏང་བི་ཧེ་ཝིར་བོ་ཧ་ལ་ལེ། ང་ཏི་གཟུགས་ནང་མཉམ་པོ་ཅོ་སྟངས་ཅོ་ལུགས་པོ། ད་ཀོག་ནི་ཊིབ་བི་ཧེ་ཝིར་ཐེ་ར་པི་ནང་དེ་བོ་ཟེར་འདུག་པ་ཀི་ཨི་ཚང་ཀ་ཧ་ལ་ལེ་མཉམ་པོ་འགྲུལ་ལ་ནོག་ཅིག་ཅིག་ན་ཅེན་ཇ་ཆ་ན་ཚང་མའི་ནང་ཅེན་ཇ་ཆ་ནོག་ཟེར་འདུག་ཧ་ལ་ལེ། ད་མི་ཞིག་ག་ནགས་མཐོང་བ་ཅིག་དང་མང་ཆེ་བ་ནགས་པོ་ཁོ་དེ་ཕི་མཐོང་འདུག་པ་ཅི་ཕི་ཟེར་ན་ཁོ་ཨི་མོ་ཤན་སི་པོའི་ནང་ཅེན་ཇ་ཆ་ཅིག་དང་ཡང་ཨི་མོ་ཤན་སི་ནེ་གེ་ཊིབ་ཡོང་བ་ཅིག་དང་དེ་ཀ་ནི་ཕར་ལ་ཁོ་ནགས་མཐོང་ཅེས་ཤུ་རུ་ཆ་ཅེས་མ་ན་ལེ། ལེ་ཀིན་ཀོག་ནི་ཊིབ་བི་ཧེ་ཝིར་ཐེ་ར་པི་ནང་ཡང་སྤེ་ར་ཅིག་དེ་བོ་ཟེར་འདུག་པ་ཀི་ནེ་གེ་ཊིབ་ཨི་མོ་ཤན་སི་པོ་ཌའི་རེཀ་ལི་མ་ནེ་ཡོང་བ་མ་ནོག་ཧ་ལ། དེ་བོའི་ཕི་ཡ་ང་ཏང་ནེ་གེ་ཊིབ་ཐོཊ་སི་ཡོང་དགོས་ཤེས་མ་ཁག་ཅན་ཨིན་ནོག་ང་ལ། སོང་བ་ལེ། ནེ་གེ་ཊིབ་ཐོཊ་སི་ཀ་བོ་ང་ཏང་ཀོག་ནི་ཊིབ་ཌིས་ཊོར་ཤན་ཟེར་འདུག་ལེ། དེ་ནེ་གེ་ཊིབ་ཐོཊ་སི་པོ་ཡོངས་ཏེ་མ་ནེ་ནེ་གེ་ཊིབ་ཨི་མོ་ཤན་པོ་ཡོང་བ་མ་ནོག་ཡང་ནེ་གེ་ཊིབ་ཨི་མོ་ཤན་པོ་མ་ཡོང་ན་དེ་ནི་ང་ཏང་དེ་སྟིང་ནེ་ང་ཏང་གཟུགས་ང་ཏི་སེམས་སི་ཟུར་མོ་བཞག་སྟེ་ནགས་པོ་མཐོང་བ་མེད་ཀྱག་ཧ་ལ་ལེ། ད་ཀོག་ནི་ཊིབ་བི་ཧེ་ཝིར་ཐེ་ར་པི་ནང་དེ་བོ་ཅོ་ནོག་པ་ཀི་ང་ཏང་པེ་ཤེནཊ་ལ་ཧེལཔ་ཅོ་ནོག་ཀི་ཁོའི་དེ་ནེ་གེ་ཊིབ་ཐོཊ་སི་ཧ་ལ་ལེ། དེ་བསམ་པ་ཅིག་ཀ་བོ་ང་ཏང་ཀོག་ནི་ཊིབ་ཌིས་ཊོར་ཤན་ང་ཏང་ག་ལ་བསམ་པ་ཟེར་ན་འགྲིག་ཏེ་ནོག་ཧ་ལ་ལེ། དེ་བོ་ཁོ་ཨ་ཙལ་ཅེས་སི་ནང་ང་ཏི་མ་དད་ཅོ་ནོག་ཧ་ལ་ལེ་ཀི་ཨི་བོ་ངའི་བསམ་པ་བོ་ག་ལ་ཅིག་འདུག་ཟེར་མཁན་བོ་ཁོ་ང་ཏི་སྟན་ཏེ་དང་ཅེས་ཁོ་ཡ་མཐོང་བཅུག་ཅེས་ང་ཏི་ཁོ་མི་ཤད་ཅེས་ཁོ་མཐོང་བཅུག་ཅེས་ཧ་ལ་ལེ། ཡང་ཁོ་ཁོ་རང་མཐོང་བ་ཅིག་དང་ཀི་ཨོ་ཀེ་ཨི་བསམ་པ་བོ་ངའི་ག་ལ་ཅིག་བཏང་སྟོག་ཟེར་ཡ་ཅིག་དང་དེ་ནི་ཁོ་ཁོ་རང་ན་ཁོ་རང་ཀོ་རེཀ་ཅོ་ཅེས་མ་ན་ཡུ་བསམ་པ་ག་ལ་ཏེ་ན་ངའི་ཡུ་ཁྲིག་ཅོ་ཨིན་ཡང་དེ་བོ་ཅབ་ཁྲིག་ཅོ་ཡ་ཅིག་དང་དེ་ནི་ཁོའི་ཨི་མོ་ཤན་སི་པོ་ཁོ་རང་ན་ཁོ་རང་ཁྲིག་ཆ་ཅེས་མ་ན་ལེ། ཡང་ཨི་མོ་ཤན་སི་པོ་ནེ་གེ་ཊིབ་ཨི་མོ་ཤན་སི་པོ་ཁྲིག་གྱུར་ར་ཅིག་དང་དེ་ནི་ཁོ་ནགས་མཐོང་ཅེས་པོའང་ཀམ་ཆ་རོ་ལེ། ད་ཨན་ཕོར་ཅུ་ནེ་ཊི་ལི་དེ་ནེ་གེ་ཊིབ་ཡ་ག་ལ་ང་ཏང་ཐོཊ་སི་ང་ཏི་ཡོང་བ་དེ་བོ་ཙལ་ཅེས་པོ་མ་སི་ཊྲེཊ་ཕོར་ཝརཌ་ཅིག་དང་ང་ཏང་སིམ་པལ་ཅིག་མང་ཆེ་ཁྱེར་སེ་ན་ཡོང་བ་མི་རུག་ཧ་ལ་ལེ། དེ་བོའི་ཕི་ཡ་ཡ་ལཱསྚ་ལའིན་ཅིག་སོང་ལེ། དེ་ཕི་ཡ་མ་ཨིམ་པོར་ཊེནཊ་དེ་བོ་ཆ་རུག་པ་ལེ་ཀི་ང་ཏང་སུ་མི་ཞིག་ག་ཨ་ཐེ་ར་པི་ཅིག་གི་ཟ་རུ་རད་ཡོད་ན་བདེན་པའི་ན་ཨེན་ཛའི་ཊི་པྲོབ་ལེམ་ཅིག་ཨིན་ཅིག་གི་དེ་བོ་ལ་ང་ཏང་ཊྲེནཌ་སའི་ཀོ་ལོ་ཇིསྚ་ཡ་སའི་ཀི་ཊྲིསྚ་ཞིག་ག་ནེ་ཐེ་ར་པི་བོ་ནན་དགོས་ཤེས་པོ་མ་ཁག་ཅན་ཨིན་ནོག་ཧ་ལ་ལེ། ཀ་ས་ཇུ། ཀ་ས་ཌོག་ཊར་ལེ། དེ་ནེ་ཉེ་རང་ཞིབ་གསལ་ཅོས་ཏེ་མོལ་ལ་མཛད། ང་ཏང་གཟུགས་སི་ཁམས་བདེ་ཙམ་ཞིག་ཁག་ཅན་ཨིན། དེ་ན་ཙོགས་ལ་སེམས་སི་ཁམས་བདེའང་ཁག་ཅན་ཨིན་ནོག་ཡང་སྨན་བཅོས་ཏན་ཏན་ལ་ཡོད་དེ་ཨིན་ནོག་དེ་ནེ་དུས་སི་ཀ་སྔོན་བརྟག་མཛད་དེ་སྨན་བཅོས་མཛད་དགོས་ཤེས་པོ་མ་ཧྲན་ཏེ་ཁག་ཅན་ཨིན་ནོག་དེ་ནེ་ཨིན་ན་དང་མཉམ་པོ་དུས་ཚོད་པའང་དགོངས་པ་སལ་ཅེས་མི་འདུག་ང་ཏང་ཞིག་གི་དགོངས་པ་ཞུ། ཇུ་ལེ། ཇུ་ལེ། མཆོད་རྟེན་བོ་ལ་སྐུ་ག་བཞུགས་སོང་ཟེར་ལེ། ང་ནི་མོ་ལུ་ཚ་ང་རང་ན་ལང་ཚོ་ལ་ཡ་ཤ་གིང་བ་ལང་ཆེ། དེ་ལ་མཆོད་རྟེན་བོ་ལ་སྐུ་ག་བཞུགས་སོང་ཟེར་ལེ། ང་ནི་ག་ལ་མི་ང་རང་ན་ལང་ཡ་ལ་ཡ་ཤ་ཆོར་བ་ལང་ཆེ། དེ་ལ་འབྲང་རྒྱ་